པ་ག་ས་པག། ར་གི་གུ་རི་ག་ས་རིག། པག་རིག། ཟ་ང་ས་ཟངས། ཁ་འགྲེང་བུ་ཁེ་བ་ས་ཁེབས། ཟངས་ཁེབས། ཟ་ང་ས་ཟངས། ཚ་ག་ས་ཚགས། ཟངས་ཚགས། ག་ང་ས་གངས། ཐ་གི་གུ་ཐི་བ་ས་ཐིབས། གངས་ཐིབས། ང་ཚོའི་ནང་ལ་ཟངས་ཁེབས་ཆེན་པོ་མང་པོ་ཡོད། ང་ཚོའི་ནང་ལ་ཟངས་ཁེབས་ཆེན་པོ་མང་པོ་ཡོད། ཟངས་ཚགས་དང་པག་རིགས་ཉོ་མི་ཡོད་ན་ང་ལ་ཡོད། ང་ལ་ཡོད། ཆམ་པ་ཕོག་ན་ལུས་པོའི་ཚག་ཚིག་ཚང་མ་ན་ཡི་ཡོད། ན་ཡི་ཡོད། ང་ཚོར་བོད་པའི་ཆགས་རབས་ཤོད་དང་། ཤོད་དང་། པག་རིགས་ཉོ་བར་ང་མོས་པོ་དེ་ཙམ་མེད། མེད། གངས་ཐིབས་ཆེན་པོའི་འོག་གི་སེམས་ཅན་དེ་དག་ཡ་རེ་ང་། ཡ་རེ་ང་། ཟངས་ཚགས་ལ་ཡང་ཆེ་ཆུང་མང་པོ་ཡོད་པ་རེད། ཡོད་པ་རེད།